ຈະເອົາແຕ່ມາຄຽດຊັງ ຈະເອົາແຕ່ມາໂຈມຕີຢູ່. ຄັນເວົ້າກັບຄົນໄທກໍມີແຕ່ຄຽດ ມີແຕ່ຊັງວ່າເຂົາບໍ່ຊ່ອຍເຮົາຈັ່ງຊັ້ນຈັ່ງຊີ້. ເຈົ້າເຄີຍເວົ້າບໍ່ໃຫ້ເຂົາຊ່ອຍ? ເຈົ້າເຄີຍອະທິບາຍວ່າເຈົ້າເປັນຫຍັງ? ລູກຫຼານທີ່ໄປເມືອງໄທຫັ້ນບໍ່ເຄີຍເວົ້າ ປາກກໍບໍ່ເຄີຍອ້າ, ແຕ່ຄົນໄທເຂົາຮູ້ວ່າເຈົ້າເປັນຫຍັງ. ເຂົາຈົນທ້ວງວ່າເຈົ້າເປັນຫຍັງ. ຄົນໄທເຂົາທ້ວງ. ລາງຄົນເຂົາກໍມາບອກລຸງສຸນທະລາວ່າ ພວກມາທຳງານທີ່ປະເທດໄທນີ້ ໄມ່ທຳອະໄລເລີຍ, ໄມ່ຮ່ວມມືກັນເຄື່ອນໄຫວ, ໄມ່ທຳອະໄລ. ຂະໜາດມາຢູ່ເມືອງໄທແລ້ວກໍໄດ້, ຊ້ຳບໍ່ໜຳຍັງຊິມາຂູ່ຂ້າພວກໃດອອກມາເວົ້າ. ຮະ? ແມ່ນບໍ່ລະ? ເບິ່ງ ຊິໄປເບິ່ງບັກຫຍັງ? ບັກຫຍັງທີ່ມັນຂູ່ຂ້າຫັ້ນນະ? ນີ້ ບັກສຸກນະຄອນ ແກ້ວປະເສີດ ດານຸວັດ. ຟັງເອົາເດີພີ່ນ້ອງຄົນໄທເດີ, ບັກສຸກນະຄອນ ແກ້ວປະເສີດ ດານຸວັດ ມັນຊິເອົາປະເທດໄທເປັນບ່ອນຂ້າຄົນເດ້. ກຽມສັ່ງມືສັງຫານ ທາງຝັ່ງໄທເກັບເລີຍ. ຜູ້ຢູ່ໃນຮູບນີ້ແມ່ນພວກປະຕິການລູກຫຼານພວກຊ້າງສາມຫົວ ຢູ່ດິນຝັ່ງອີສານ, ແຕ່ສ້າງຄລິບຫາກິນໃນທາງດ່າປະເທດລາວ ແລະ ປະຊາຊົນ. ອີກບໍ່ດົນຊີວິດພວກມຶງກະສັ້ນລົງ, ລໍຟັງຂ່າວ. ພວກມັນກະຍົກມືຖືກໃຈ 10 ຄົນສະໜັບສະໜູນ. ເບິ່ງແມ້ ຊື່ມັນວ່າບັກເມີເຊຍ ສຸກນະຄອນ ແກ້ວປະເສີດ ດານຸວັດ. ໄປເບິ່ງເດີ ຢູ່ໃນເຟສບຸກ ເຂົ້າໄປ ເປັນພາສາຝຣັ່ງເສດເດີ ຂຽນນະ. ນີ້ ດຽວຊິຕີໃຫ້. ມັນອາໄສແຜ່ນດິນໄທຊິບ່ອນຂ້າຄົນໃດ໋. ຜູ້ໃດໄປຫັ້ນມັນຊິຂ້າເບິດ, ມັນມີອຳນາດ. ມັນໃຫ້ລູກຫຼານມັນທີ່ເຂົາໄປທຳງານຢູ່ຫັ້ນຈອບຂ້າຄົນ. ເຮົາຕ້ອງຮູ້, ຄົນລາວຢູ່ໃສກໍຕ້ອງຮູ້ເລື່ອງນີ້ນະ. ນີ້ ຂ້າພະເຈົ້າຊິຂຽນໃຫ້ເດີ. ເປີດໜ້າມາໂລດ ຄົນພວກນີ້ນະ. ມັນຊິເອົາປະເທດໄທເປັນບ່ອນສັງຫານຄົນ ແລະ ຖິ້ມໂທດໃສ່ປະເທດໄທ. ຫຼືມັນຈະຈ້າງພວກຂີ້ເຫຼົ້າຂີ້ຢາແຖວນັ້ນແຫຼະ. ນັ້ນລະ. ນີ້ ຈົດເອົາ ຜູ້ໃດກໍໄດ້ ຈື່ຊື່ມັນໄວ້. ບັກນີ້ຢູ່ແຜ່ນດິນລາວເດີ. ມັນຊິຂ້າຄົນ ບັກນີ້ ບັກຄາດຕະກອນ ບັກໝາພານແກ້ວສຸຮາໂນຍ ບັກສຸກນະຄອນ ແກ້ວປະເສີດ ດານຸວັດນີ້ນະ. ຜູ້ໃດເວົ້າເລື່ອງເມືອງລາວ ເຂົາເວົ້າເລື່ອງໄຟໄໝ້ ເຂົາເວົ້າເລື່ອງລົດໄຟ ເຂົາເວົ້າເລື່ອງລັດຖະບານເຮັດຈັ່ງຊັ້ນຈັ່ງຊີ້ ມັນຊິນຳຂ້າ. ຈະເບິ່ງດູພີ່ນ້ອງ. ພີ່ນ້ອງຄົນໄທເຫັນວ່າຖືກບໍ່ແນວນີ້ນະ? ຊິເອົາປະເທດໄທເປັນແດນສັງຫານຄົນລາວດ້ວຍກັນ. ຈະນັ້ນແຫຼະ ປານວ່າເຂົາກິນຫຍ້າ. ມັນລະເວົ້າໂພດເດ້. ເພິ່ນກຽມສັ່ງມືສັງຫານ. ຫຍັງກໍຕາມພີ່ນ້ອງ ມັນເຄີຍເຮັດມາແລ້ວ. ມັນບໍ່ແມ່ນເວົ້າລ້າໆໃດ໋ ຕາຕະລາ. ລຸງເຫັນມາແລ້ວນີ້ ເມືອງໄທນີ້ນະ. ຄົນລາວທີ່ຮັກປະຊາທິປະໄຕ ຄົນລາວທີ່ໜີມານັ້ນ ຖືກສັງຫານໃນປະເທດໄທເຍອະ. ພູດຄວາມຈິງ. 50 ປີຜ່ານມານີ້ ນັບເປັນຮ້ອຍໆ ເປັນພັນໆ ຕາຍຍ້ອນຄົນພວກນີ້ແຫຼະ. ຕາຍຍ້ອນພວກຮັບໃຊ້ໝາພານແກ້ວຮາໂນຍນີ້ແຫຼະ. ທີ່ລຸງພູດນີ້ເພື່ອຢາກໃຫ້ຄົນໄທ ພີ່ນ້ອງທີ່ພູດພາສາດຽວກັນນີ້ເຂົ້າໃຈຄວາມເປັນຈິງ ແຄ່ນີ້. ຖ້າຂ້າຄົນລາວທີ່ຮັກປະຊາທິປະໄຕແລ້ວ ຜະເດັດການຄອມມິວນິດຢູ່ນະ ຄົນຮັກປະຊາທິປະໄຕຕ້ອງຕາຍນະ. ໃຜວ່າຂ້າບໍ່ໄດ້ ມັນຂ້າມາແລ້ວ. ຄົນລາວເມືອຈາກອາເມລິກາ ກໍໄປຕາຍຫຼາຍຄົນ ຂ້າມໄປເມືອງລາວມາ ຂ້າມມາມຸກດາຫານ ຂຶ້ນລົດ ກຳລັງຊິເອົາກະເປົາຂຶ້ນລົດ ມັນກໍຍິງຕາຍຢູ່ຫັ້ນສອງສາມຄົນ ຕາຍຄາຕໍ່ໜ້າລົດເມຫັ້ນນະ ບໍ່ໄດ້ຮູ້ຈັກວ່າໂຕເອງເປັນຫຍັງຊ້ຳ ຕາຍບໍ່ໄດ້ຮູ້ຈັກ ບໍ່ໄດ້ສັ່ງລູກສັ່ງເມຍ. ແລ້ວກໍມິດເທົ່າດຽວນີ້ ຈັບບໍ່ໄດ້ສັດຕູ. ມັນຂ້າມມາແຕ່ເມືອງລາວ ເອົາປືນມາຍິງ ແລ້ວກໍຂ້າມນ້ຳຂອງກັບຄືນ. ງ່າຍຂະໜາດນັ້ນໄດ໋ພີ່ນ້ອງ ງ່າຍເດ້. ມັນງ່າຍຂະໜາດນັ້ນພຸ້ນໃດ໋. ເຫັນບໍ່ລະ? ອັນນັ້ນໃນປະເທດລາວ ອັນແຈັກບໍ່ຕາຍໃນປະເທດລາວອັນນັ້ນ. ແລ້ວຜູ້ເຮັດກໍຊິບໍ່ຮູ້ບໍ? ເຂົາກໍຕ້ອງຮູ້. ກ້ອງວົງຈອນປິດກໍມີ. ອັນນັ້ນໃນປະເທດລາວໃດ໋. ດັ່ງນັ້ນ ພີ່ນ້ອງຄົນໄທເຫັນຄວາມຊົ່ວຂອງພວກຜະເດັດການພວກນີ້ນະ ທີ່ມັນອາໄສແຜ່ນດິນໄທ ມັນເອົາປະເທດໄທນີ້ເປັນບ່ອນສັງຫານຄົນລາວ. ນີ້ໃຫ້ພີ່ນ້ອງຕ້ອງເຂົ້າໃຈເດີ. ດຽວເດີພີ່ນ້ອງເດີ. ເດ ຊື່ມັນກໍຂຽນລົງໄປແລ້ວເດ້ ລຸງຂຽນລົງໄປແລ້ວເດ້. ມັນສັ່ງລູກນ້ອງມັນຂ້າຄົນລາວໃນປະເທດໄທ. ຖາມວ່າຄົນປະເທດໄທພໍໃຈບໍ່ແນວນັ້ນນະ? ເອົ້າ ນີ້ເດ້ຊື່ມັນນະ. ດັ່ງນັ້ນຄົນລາວເຮົາຕ້ອງມີໃຈເດ້ ເລື່ອງຈັ່ງຊີ້ຢ່າປ່ອຍມັນຜ່ານໄປ ຢ່າປ່ອຍມັນຜ່ານໄປ. ຜູ້ໃດມັນເຮັດແບບນີ້ ມັນເວົ້າແບບນີ້ ເປີດໜ້າມັນອອກມາເລີຍ. ເຮົານີ້ນະ ຍັງບໍ່ໄດ້ເຄີຍຢາກຂ້າຄົນນະ. ເຮົາຢາກໄດ້ແຄ່ປະຊາທິປະໄຕ, ເຮົາຢາກໄດ້ແຄ່ຄວາມຍຸຕິທຳ. ເຮົາຢາກໄດ້ແຄ່ຄວາມສະຫງົບສຸກ. ນີ້ແຫຼະພີ່ນ້ອງ. ດັ່ງນັ້ນຄົນຕ້ອງເວົ້າຄວາມຈິງ, ເວົ້າຄວາມຈິງໃຫ້ໂລກນີ້ຮູ້ຄວາມຈິງ. ເຈົ້າຊິປິດບັງໄປຮອດມື້ໃດ? ເຈົ້າຊິງຸບງັບໄປຮອດມື້ໃດ? ແລະ ຜູ້ໃດຊິເຂົ້າໃຈເຈົ້າ ຄັນເຈົ້າບໍ່ເວົ້າ? ດັ່ງນັ້ນ ໂລກເສລີກັບໂລກປະຊາທິປະໄຕມັນເປັນແບບນີ້. ອຸປະສັກຂອງປະຊາທິປະໄຕມັນເປັນແບບນີ້. ປະເທດລາວສູ້ງອບໆ, ຈີນກໍຟ້ອງເອົາໜີ້, ແຜ່ນດິນເຂົາຖືກກົນໄປຈົນໝົດ, ຢູ່ຕົ້ນເຜິ້ງກໍເປັນເມືອງໂຈນບ້ານໂຈນ, ລັດຖະບານກໍມີແຕ່ໂຈນ ມີແຕ່ມາເຟຍ. ແລະ ຄົນລາວຍັງຊິບໍ່ເວົ້າຄວາມຈິງບໍ່? ຍັງຊິບໍ່ເຮັດຫຍັງກັນຂຶ້ນຫວາ? ນີ້ແຫຼະ ເຮົາກໍຮູ້ແລ້ວວ່າສັດຕູ ສັດຕູເດ້ນະ ມັນເປັນສັດຕູຂອງເຮົາເດ້, ມັນເປັນສັດຕູຂອງປະຊາທິປະໄຕ. ບັກສຸກນະຄອນນີ້ນະ, ບັກສຸກນະຄອນແກ້ວປະເສີດນະ ມັນເປັນສັດຕູຂອງປະຊາທິປະໄຕ. ຈຳໜ້າມັນໄວ້ພວກເຈົ້າ, ເບິດປະເທດນະ ຈຳໜ້າມັນໄວ້. ໃຊ່ ທຸກຄົນຕ້ອງເຂົ້າໃຈວ່າໃຜເປັນສັດຕູ, ໃຜທຳປະໂຫຍດໃຫ້ປະເທດຊາດບ້ານເມືອງ. ຄົນຄິດຄືລຸງສຸນທະລານີ້ ຈະໄປທຳລາຍບ້ານເມືອງວ່າບໍ່ເນາະ, ແມ້ແຕ່ສັດຕູກໍຍັງບໍ່ຂ້າ. ຍັງຊິໃຫ້ມັນປ່ຽນແນວຄິດອີກພຸ້ນນະ. ຄົນໄທຢ່າວ່າມັນບໍ່ເຮັດເດີ້, ຫຼາຍຄົນຕ້ອງໜີໄປປະເທດທີສາມ. ແລ້ວຄົນທີ່ເຂົາບໍ່ໄດ້ເຮັດເດລະ? ເຮົາຕ້ອງເຂົ້າໃຈຈັ່ງຊັ້ນເດ້. ເຮົາຕ້ອງຊອກຫາຄົນທີ່ເຂົ້າໃຈ, ເຮົາຕ້ອງເວົ້າໃຫ້ຄົນເຂົ້າໃຈ, ເຮົາຕ້ອງເປີດໂປງຄົນທີ່ຄິດແບບນີ້. ຄົນທີ່ມາຢືມດິນໄທຂ້າຄົນນີ້ນະ ເຮົາມັກບໍ່? ຄົນລາວຕາຍແບບນີ້ຍ້ອນປິດປາກກັນໄວ້ນີ້ນະ. ໃຫ້ເຂົາມາຢືມແຜ່ນດິນໄທຂ້າຄົນ, ເຈົ້າຂອງປະເທດເຂົາກໍຍັງບໍ່ໄດ້ຮູ້. ປະຊາຊົນຄົນໄທທັງປະເທດບໍ່ໄດ້ຮູ້. ເຂົາກໍວ່າມັນເກີດອະໄລຂຶ້ນເທົ່ານັ້ນແຫຼະ. ບັກນີ້ຢູ່ສະຫວັນນະເຂດບໍ? ໃຫ້ປະຊາຊົນຮູ້ມັນໂລດ, ເອົາຮູບມັນເປີດໂປງໂລດ. ມັນຢາກຂ້າຄົນ ບັກນີ້ບັກມືເປື້ອນເລືອດ. ມັນເຮັດຈິງຫຼືບໍ່ເຮັດຈິງກໍຢ່າ, ຕ້ອງເປີດເຜີຍ ຖ້າມັນຍອມ, ຄັນມັນບໍ່ເຮັດຈິງນະ. ເປີດມັນໂລດ, ເປີດໃຫ້ພໍ່ແມ່ມັນຮູ້, ເປີດໃຫ້ໂລກຮູ້. ເຂົ້າໃຈແລ້ວບໍ່? ໄຕ້ໄຟໃສ່ນະ ຜີມັນຢ້ານແສງສະຫວ່າງນະ, ເຂົ້າໃຈບໍ່? ຜີມັນຢ້ານຄວາມຈິງ. ມັນຊິມາໃຊ້ຄົນລາວໃນໄທນີ້ຂ້າຄົນ, ມັນຊິມາໃຊ້ຄົນໄທຂ້າຄົນ. ບັກນີ້ນະ ມັນເອົາຄວາມເວົ້າມາແຕ່ໃສ? ແມ່ນແຫຼະ ມັນຂ້າຕ່າງຊາດ, ຂ້າຄົນລາວໃນແລະນອກກັບຕ່າງຊາດ, ຄົນຂະເໝນ, ຄົນພະມ້າ, ຄົນຈີນ, ມັນຂ້າໝົດ. ແລ້ວປະເທດໄທໃຫ້ມັນເຮັດແບບນັ້ນບໍ? ບໍ່ແມ່ນມັນຫັ້ນບໍ ຄົນໜຶ່ງນະ ໄປຫາຂ້າຄົນນະ? ເດ້ ຕ້ອງເປີດໃຫ້ຄົນຊົ່ວແບບນີ້ນະ. ຢ່າງໜ້ອຍລັດຖະບານເຂົາກໍຈະຮູ້, ຢ່າງໜ້ອຍເຈົ້າໜ້າທີ່ກໍຕ້ອງຮູ້. ບັກໃດເປີດໜ້າມັນເລີຍ. ເຈົ້າໜ້າທີ່ຕຳຫຼວດໄທເຫັນມັນກໍຊິຄຶດຢູ່, ບັກນີ້ບໍຊິມາສ້າງຄວາມວຸ່ນວາຍໃນປະເທດໄທນະ, ມັນຊິມາຂ້າຄົນເດ້ບັກນີ້ນະ. ນັ້ນ ຕິດປ້າຍແຂວນຄໍມັນໄວ້ໂລດ, ມັນຂ້າຄົນບັກນີ້ນະ. ເຮົານີ້ຄິດຫຍັງ? ເຮົາຢາກໄດ້ປະຊາທິປະໄຕທີ່ເຮົາເວົ້ານີ້, ເຮົາຢາກໄດ້ຄວາມເປັນທຳ, ເຮົາຢາກຢູ່ແຜ່ນດິນລາວ, ເຮົາຮັກແຜ່ນດິນລາວ. ແລ້ວຕຳຫຼວດໄທທຳອະໄລກັນຢູ່? ທຳໄມເຂົາໄມ່ຕາມຈັບແລະລຸງ? ທັງໆທີ່ກໍ່ເຫດໃນໄທແທ້ໆ. ເຂົາໄມ່ຮູ້ວ່າມັນກໍ່ໃດ, ເຂົາໄມ່ຮູ້ວ່າມັນກໍ່. ເພາະຄົນໄມ່ໄດ້ພູດ. ມັນຊິໃສ່ຊື່ໃຜກໍໄດ້ ຍາລຸງໂພ. ປັດຈຸບັນນີ້ນະ ມັນໃສ່ຊື່ໃຜກໍໃສ່ໂລດ, ແຕ່ເຂົາກໍຈັບໄດ້ເໝືອນເດີມ. ອິນເຕີເນັດມັນກໍມີແນວຈັບໄດ້ເດ້. ເຈົ້າມາຈາກໃສ ເຂົາຄົ້ນຄວ້າໄດ້. ປັດຈຸບັນນີ້ເທັກໂນໂລຢີເຂົາຄົ້ນຄວ້າໄດ້. ເຈົ້າຊິປອມຊື່ໃຜມາກໍຢ່າ. ລູກເຫັນພ້ອມພາບ ພ້ອມທີ່ເລົ່າມານະ ນັ້ນແຫຼະ. ນີ້ມີຄົນໄດ້ແລ້ວ ຮູບມັນນັ້ນ ໄດ້ ມີຮູ້ຈັກໜ້າຕາມັນເປັນແນວໃດແລ້ວ ຊື່ມັນນີ້ ເອົາໃຫ້ແລ້ວເດ້ ເດ້ ຊື່ມັນກໍໄດ້ ເຫັນບໍ່ລະ?